misomni koridara dandi jireen jiraattota midhaaksuu irra darbee balaawwan konkolaataa hanga'aa turan kanneen akka badii lubbuu hir'ina qaamaa mancaatii qabeenyaa hambisaa jiraachuu tajaajilamtoonni dhugaa ba'u. Iddoowwan xiyyeeffannoon itti kenname misooma koriidariin hojjetaman keessaa bakkeewwan dhaabbii konkolaataa ni eeramu. Eemmeen ijaarsaalee akkasii bu'aa akkamii argamsiisaa jiran kan jedhu daawwateera. Iddoon konkolaattonni hedduu itti dhaabbatan uumama wajjin walqabatee bu'aa akkamiitu argame faayidaa akkamii qaba kan jedhu abbaa taayitichaarraa ogeessa dubbisne qabna. አዲስ አበባ ከተማ እንዲህ አይነት የፓርኪንግ ቦታዎች ምን ያህል አሉ ተብሎ ይገመታል? እንግዲህ እንደዚህ አይነት ቦታዎች ላይ ተገነቡት እስካሁን ድረስ 32 አካባቢ የሚደርሱ ቦታዎች በከወነ ከና 300 ለማታኒዳ ከነን ከሳሞ ኩረጃ ተያይላብ በናታኒሩ ከናን ድረስ ባበከ ወንዳቢ ጉያ እንጅሬፍ ኮንኩላቶኒ ክራራዳበት ዋንቴ ፍረኮ ባየቱ ሙደታቱሬ ባይነ ኮንኩላቶታ መጋላፊን ፍኔ ከሰቲ ወጋ ወጋን ዲቤንታ ኩረ ለማንደ በላዴ ማጅሩ ፍሩን ረኮቱሬ ቡልቺሲ መጋላ ከነፍሩድ አፍጥዬ ፈኖ ጉዳን ወጀታ ጅራ መጋለቲ ከሰ ኮንኩላቶታ ባየፊ ለፈዶም ተተባየቱ ጅራ ኩኑንዲ ወሎማ ዲባዴ ማቱሬ ዋንቴፍ በላን ነቀባቱሬ ጉዳቱሬ በክዳብ ቢኮንኩላቶታ ኩን ፓርኪንግና ነዋ ገባ ሾላት ተርገሙዳ ኮንኩላቶተ ሰገልተሚሽን አልተኮት ከሱሜስ ገባን ኩን መርካቶት ያኔ ገባ ጉዳዳ ለሞኒ ገባ ከነዱፈን ዋጅራሌፊ ማንነ መንታና ነዋ ከነት ተያይ ለሙፍ ዱፈን በከነገኝ ሳምርከናይፊ በከዳብ ቢጉያ ከነት ፈየደማ ጅሩ ኮንኩላቶኒ ዳንዲረዳበቹን ዳንዲወዋን ዲፒሱፍ በላ ገራገራፍ ባሲ ሄዱ ሳጥላ ካንቱሬ ተውስ ኮንኩላችፍቶኔ ምንፊ ያደከነን ይማ ሙጠከን አርገቲ ክሊርሊ ሴራኔ ገማ ማሽኒኒ yaada malee makiinaa dhaabdee deemtaa baay'isee shaggaadha beest afaarratti hojjetameera yoo inni jira karaarra oggaa jaajitu waan baay'eedha fireenii qabdee jirta makiinaniin ho'aa nadaajiniin dhuma baan baay'eedha rakkinni jiru lakkaa'ameen dhumu silezii isaan bisuudha waa salphaa miti bakka dhaabdu beektee kaattee dhaqxee bakka san dhaabu karaarra jaajuu dhiisuun. ዛሬ ነው ይህንን ፓርኪንግ አገልግሎት ለማግኘት ወደዚህ ቦታ የመጣሁት። ተጃጅለ ፓርኪንግ ከነፈየደሙ ፈረ ከነነስ ዱፌ ዋንነርጌ ዋን ባየ ነመት ቶሎድ ናኖን ኢሳ ከንደለ አሜዋን ተይፍ ሶዳ ሀና ኮንኮላታ ራስ ነማንቢሰ ሰአ በርባን ቱሬ ተጃጅለ በርባን ጡምረነ የሮዴ ብኑትስ ቀቤኝ ኬኝ አከ ዲቭኒ ዴምኒ ሰንት ንዌግ ረኮ ዳንዲ ጭፉስ ዋን ፍሩፍ በላ ሄዱ ፍረጀደን ያድ በኬ ከነ መጋላ ከሰቡ በለችውን በላ ትራፊካ ጋቱሬ አምቢሶ ጅውል ቀበቴ አከሱመሞ ቦበአ ከነዱረ ከራን ጭጩፈሜ ኮንኮላቶኒ ሱታ ኦጉዴመን ጉበን ኦር ሀቱዳፍሌ ሳጥለሙ ከን ሀምቢሶ ወጂ ወልቀበቴ ተጃጅለ ጉዳ ኬና ከጅሩ አዲስ ሚዲያ ኔትወርክ በክረት አርጌ ዳወቴር ሾፌሮኒ ከነጋፈኔስ ከንመ ኡጋ ባህል ከዚህ በፊት መንገዱ ፓርኪንጎች ባልሰራበት ከነዱረ የሮ ፓርኪንጎን ሂንጅሬ ዳንዲ ኒጩፈመ ቱሬ ኮንኮላታንኮ ሀለመሌ ሆአ ሱተ ዴምነሱ አንተፍ ቦባ ሄዱ ፊጣ የሮን በርባዱትስ በከን በርባደ ሂነቀቡ ቱሬ በከ ዳቢ ኮንኮላታ አመ ሆጀተሜ ኩን ረኮ ከኔን ሁንደዋን ፍሩፍ ገመቹ ጉዳን ሆጂኮ ሆጀተቻውሌ ገረመነኮት እንዴቢያ የነዳጅ ወጫችንም አብሮ ይቀንሳል እንዲሁም ደግሞ ከደንነት አንጻር ባሲምቦ ባስ ሀሉ መከናን አከ ህረቱታ ነገኘ በረቶታ ሀወታ ፊ ዳኢመኒ ኤጉን ከሰትስ በላዋን ጥቃቱፍ ባየ ጋሪዳ ተጃጅልቶን ነከና በከ ሄዱቶ ሶጅራቴ ጋሪዳ ኩኖ ጨራ ሆጂስ ኡሜ ጅራዋን ተኤፍ ዋን ጀጀቤ ፈሙ ቀቡዳ ያደ ጋሪዳ ሆጂ ጋሪዳ አከ ኡምነ ከኘቲ ወን ወጀተማ ጅሩዋን አርግን ዋን ባየሳ ስለዚህ ኩን ይጀባቴ ትፉፉቆፍ ወን ጅሩ ከራራ ዳቡ ትራፊክ ወልት ቡ አምቢሱዳን ዋምባይ ወጀተማ ከጅሩን አርግና ከነፉስ ከነቶ ደምም ብረገው ከደንዳው ኢነርገው ኢነርገማ